ຕາມນ້ອງບິກກັບພໍ່ລົງມາຂົນເຂົ້າຈ້ະພີ່ນ້ອງ. ເອົາ ເປັນແນວໃດລຸງພອນຄືຖອຍໜ້າຖອຍຫຼັງຢູ່ໃນຫັ້ນນະ? ເພາະວ່າລົດຂຶ້ນຄັນນາບໍ່ໄດ້ອີກນະ. ສະບາຍດີຮອບສວຍຈ້າພີ່ນ້ອງ. ສະບາຍດີເບິດສູ່ຄູ່ສູ່ຄົນເດີຈ້າ. ສະບາຍດີ. ຄົນເຕັມແລ້ວຂຶ້ນມານັ່ງລໍຄົນລົງບໍ່ນີ້ນະ? ບໍ່ກ້າຂີ່ລົດໄຖນຳພໍ່ຕິ? ໂອ້ ລຸງພອນລົດຂຶ້ນບໍ່ໄດ້ ບໍ່ຈັກຖອຍໜ້າຖອຍຫຼັງຢູ່ພີ່ນ້ອງເອີຍ. ໄປຢູ່ໄປຈັດໄປ. ໂອ້ ຕາຍ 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 ຕາຍ. ເອົ້າ ໃສ່ຫຼາຍໂພດ ແມ່ບອກວ່າຢ່າໃສ່ຫຼາຍ. ໄດ້ຈັກລົດແລ້ວນີ້ລູກ? ລົດດຽວ. ກໍໄດ້ລົດໜຶ່ງພີ່ນ້ອງ. ປ້າບົວກໍຈັດຕຽມອີ່ຫຍັງຢູ່ຫັ້ນເສັດແລ້ວກໍຕາມລົງມາ. ຊິໄປໃສລູກ? ຊິໄປໃສ? ໃຜພໍ່? ບໍ່ຕ້ອງລົງໄປດອກ. ລາວເປັນແນວໃດ ລາວຄືຖອຍໜ້າຖອຍຫຼັງ? ບໍ່ເຂົ້າໃຈວ່າ. ຮະ? ລາວບໍ່ຢາກຂຶ້ນນະ ລາວຢາກຢູ່ຫັ້ນ ໃຫ້ມັນຄ່ຳ. ໃສ່ຫຼາຍໂພດແມ່ນລົດໜຶ່ງພີ່ນ້ອງ. ໂອ້ ລຸງພອນນະ ບໍ່ຂຶ້ນອີ່ຫຼີນະ ລົດບໍ່ຂຶ້ນບິກ. ບໍ່ຂຶ້ນແລ້ວເຮັດແນວໃດ? ລົງໄປສຸກ ນະ ຊິລົງໄປ ເຮົາບໍ່ຕ້ອງລົງໄປ. ຫ້ວຍ ຍັງໄປ ຍ່າງຖອຍໜ້າຖອຍຫຼັງຢູ່. ໄປພີ່ນ້ອງ ໄປ ລົງໄປເບິ່ງລຸງພອນໄປ. ລົດບໍ່ຂຶ້ນເດ້ນະ. ສະເພາະເຫັນຖອຍໜ້າຖອຍຫຼັງຢູ່ແຕ່ດົນໆ ແລ້ວຢູ່ໃນຫັ້ນນະ. ເອົາອີກແລ້ວ ບິກຊີກັບອັນຊາເລັງນະ. ປະມືນີ້ປ້າບົວຫົວເດັດຕີນຂາດແນວໃດ ປ້າບົວກໍບໍ່ຂີ່ນຳເດີຈ້າ. ຫຼາບຈ້າ ຫຼາບ. ຍ່າງເອົາດີກວ່າ ຫົວໃຈຊິວາຍນຳບິກຊີ. ໄປໂລດ ໄປໂລດ ຂ້ອຍບໍ່ໄປນຳເຈົ້າດອກເດີ. ເບິ່ງດູຜູ້ ພີ່ນ້ອງ ເບິ່ງດູຜູ້. ແມ່ ບັດຂີ່ກັບຜູ້ດຽວ ບັດຂີ່ທຳມະດາຢູ່ເນາະ. ຕັ້ງຈົງໃຈແກ້ງແມ່ມື້ນັ້ນນະ. ໄປເບິ່ງລຸງພອນກ່ອນ. ເປັນຕາຢ້ານ ເປັນຕາສຽວນຳແທ້ ຖອຍໜ້າຖອຍຫຼັງຢູ່ຫັ້ນນະ ບັກດົນໆ ແຫຼະ. ໃສ່ຂີ້ໂພຫຼາຍໂພດແລ້ວລຸງພອນນີ້ ພີ່ນ້ອງເອີຍ. ບ່ອນນັ້ນແຫຼະ ບ່ອນລົດປີ້ນປີທີ່ແລ້ວນີ້ ປີທີ່ແລ້ວກໍປີ້ນບ່ອນນັ້ນແຫຼະນະ. ບໍ່ວ່າລາວຊິເອົາອີກນະ ປີນີ້ນະ. ເມື່ອຍເດ້ ເມື່ອຍນຳເດ້. ໄປ ຕາມໄປຮອດຈັ່ງເບິ່ງພີ່ນ້ອງ. ປາດ ໝຸ່ນອຸ້ຍປຸ້ຍ ພີ່ນ້ອງ ລຸງພອນເບິ່ງ. ໝຸ່ນອຸ້ຍປຸ້ຍ ໝຸ່ນອຸ້ຍປຸ້ຍ. ນັ້ນ ເຮັດຄະໂລພັງງານຫຼາຍ. ໄປ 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 ສະເພາະເພິ່ນຈັ່ງຖອຍຂຶ້ນຖອຍລົງພີ່ນ້ອງ ຄັນນາເກືອບຂາດພຸ້ນ ລາວເຮັດ. ສູງບໍ່ສູງກໍຊິພະຍາຍາມບືນຂຶ້ນ. ຊິເອົາປະຫວັດສາດຊ້ຳຮອຍບໍ່ເຖົ້າ? ປີກາຍກໍປີ້ນໃນນີ້ໄດ໋. ເຮັດອີ່ຫຍັງກັບພະໂລໄດ້ລຸງພອນນີ້ ເບິ່ງແດ່ພີ່ນ້ອງ. ເຂົ້າມັນບໍ່ແມ່ນວ່າເຂົ້າມາກ້າຄືອັນມື້ວານໃດ໋. ສູງບໍ່ສູງ ຊິໄປພະຍາຍາມບືນຂຶ້ນ. ຕຽວຊະບໍ່? ສະບາຍດີພີ່ນ້ອງ ສະບາຍດີ ລົດຂ້າພີ່ນ້ອງ. ວ່າແລ້ວປ້າບົວແນມລົງມາ ເຫັນຖອຍໜ້າຖອຍຫຼັງ ຖອຍໜ້າ ລົດກໍງົງເງງງົງເງງຢູ່. ຈະແມ່ນລຸງພອນຄັກ. ເຮັດຫຍັງກໍຢາກແລ້ວໄວເນາະພີ່ນ້ອງ. ນາຍລຸງພອນເດ້ ຖ້າມັນເກີດປີ້ນເກີດຂວ້ຳຂຶ້ນມານີ້ແຮງກໍຫຍຸ້ງຍາກເຂົ້າໄປຕື່ມ. ໄປແລ້ວບາດນີ້ ໄປໄດ້ແລ້ວຈ້ະ. ໃຈຫາຍເບິດ ປ້າບົວກໍໄດ້ເຫັນລົດຊົງຊິປີ້ນເວິ້ງວ້າງເວິ້ງວ້າງ. ໄປ ຕາມຂຶ້ນໄປຮ້ານເຂົ້າພີ່ນ້ອງ. ບໍ່ໄດ້ຂີ່ຈົບຂີ່ດີ ບໍ່ໄດ້ຂີ່ຈົບຂີ່ດີດອກ. ໂອ້ຍ ເມື່ອຍ ນ້ອງບິກແກ້ງແມ່ ຮ້ອງຂຶ້ນນຳ ຂຶ້ນນຳບໍ່ ບໍ່ຂຶ້ນນຳດອກ ບໍ່ຂຶ້ນນຳດອກ. ເອົ້າ ກະໂຕເຮັດກັບແມ່ແນວໃດມື້ນັ້ນ. ເອົາເມຍຈະໄປເກັບເດີນີ້ພໍ່ ຮ້ອງຂຶ້ນນຳກໍບໍ່ຂຶ້ນ ແລ່ນມາຈົ່ມມາເມື່ອຍເດ້ ເມື່ອຍເດ້. ນ້ອງບິກ ບັດຂີ່ຜູ້ດຽວຄ່ອຍຂີ່ໜ້ອຍໜ້ອຍ ບັດແມ່ຂີ່ນຳ ເພາະວ່າບິດໂດດໂດໂດດດົງ. ເອົາບາດດຽວແມ່ຫຼາບວັບ. ສອງພໍ່ລູກຂົນເຂົ້າຈ້ະພີ່ນ້ອງ. ສຸດທ້າຍ ຮະ ຍັງ ຊິໄປວ່າສຸດທ້າຍຈັ່ງໃດ ຍັງໄຮ່ໜຶ່ງບໍ່ທັນໄດ້ມັດ. ສະຫຼຸບສຸດທ້າຍ ອີກ ເອົາລົງລົດນີ້ກໍເຫຼືອອີກ ລົງໄປເອົາອີກຕຽວໜຶ່ງກໍເບິດເນາະ. ເບິດ. ກະເກັ່ງເລີຍເດ້. ມືດກວ່າໄມ້ກະດຳ. ໂອ້ ໄປ ໜ້າທີ່ເພິ່ນລະບາດນີ້ ໜ້າທີ່ບິກຊີຂີ້ດື້ລະບາດນີ້ພີ່ນ້ອງ. ເປັນລົມກະເຈີມາແລ້ວ. ແຕ່ມື້ນີ້ອາກາດດີພີ່ນ້ອງ ຟັງສຽງລົມ ຟັງສຽງລົມ ປາຍໄຜ່ ປາຍໄຜ່ປີງນວນໆ ສຸດຍອດ. ເປັນແບບນີ້ກະຈັ່ງແມ່ນລະດູກ່ຽວເຂົ້າເນາະພີ່ນ້ອງ. ນີ້ ລົມພັດໃບໄຜ່ ຈັ່ງຄືແຫຼະ ແຕ່ຄາວປ້າບົວຍັງນ້ອຍກະໄດ້ນະ. ຄາວອີກແລ້ວ ເປັນແນວໃດເຮີ້ຍ ມັນເບົາບໍ່? ໂອ້ຍ ກະສ່ຳເຂົ້າ ກະສ່ຳເຂົ້າບໍ່ງາມຫັ້ນລະເຮີ້ຍເອີຍ. ໜັກນະ ໄຮ່ ຕ້ອງໄຮ່ເທິງນີ້ຊິໄຄນີ້ ຕ້ອງໄຮ່ ໄຮ່ 50 ຍັງໄຄແນ່ ພໍດີ 100. ເອົາ ເຂັ້ມແຂງ ເຂັ້ມແຂງ ປ້າລຸງມາໃຫ້ກຳລັງໃຈ ຢືນຊາບລາບເບິ່ງຢູ່ນີ້ບິກເອີຍ. ບໍ່ມີໃຜເກັ່ງທໍ່ນ້ອງບິກແລ້ວ ສູ້ຈົນແລ້ວນາກັບພໍ່ນີ້ ສອງພໍ່ລູກ ສຸດຍອດ. ປ້າບົວແທບບໍ່ໄດ້ຈ້າງເລີຍ ຈ້າງມື້ດຽວ ເຂົາເຈົ້າມັດຊ່ອຍສ່ຳນັ້ນລະ ມື້ນັ້ນລະ ທີ່ເຫຼືອກໍນ້ອງບິກກັບພໍ່ຈັດການເອງເບິດເລີຍ. ໂອ້ໂຫ ນັ່ງແກະຂີ້ມູກເລີຍ ບໍ່ລົງມາຊ່ອຍກັນ ອະໄລວະ ລົງນຳຂ້າ ໂຕຍັງບໍ່ໄປຍູ້ຊ່ອຍເຮົາ. ເຮົາກໍເຊີຍຢູ່ແລ້ວ ມີການແຊວພໍ່ອີກ. ບິກ ໂອ້ຍ ກ້າມໃຫຍ່ປານນັ້ນ ຊິເອີ້ນພໍ່ໄປຊ່ອຍຢູ່. ນາສອງໄຮ່ຍັງບໍ່ທັນໄດ້ແລ້ວເທື່ອພີ່ນ້ອງ ແຕ່ວ່າກອງເຂົ້າຊິໃຫຍ່ເທົ່າມື້ວານນັ້ນທີ່ປັ້ນແລ້ວ. ມາລຸ້ນ ມາລຸ້ນພີ່ນ້ອງ ສາມໄຮ່ຂອງປ້າບົວຊິໄດ້ຈັກສອບ. ມາລຸ້ນກັບປ້າບົວໄປພ້ອມໆກັນມື້ອື່ນ ມື້ອື່ນມື້ສຸດທ້າຍ ເກັບກູ້ໃຫ້ເສັດ ໃຫ້ນ້ອງບອຍມາປັ້ນມື້ອື່ນ ຊ່ວງບ່າຍ. ພໍ່ກັບລູກເພິ່ນຂົນຊຸມອັນປ້າບົວມັດກັບລຸງພອນມື້ເຊົ້າກັບເພື່ອນສາວເມື່ອວານນີ້ນະ ເສັດແລ້ວກໍຊິລົງໄປມັດໄຮ່ສຸດທ້າຍນັ້ນແຫຼະ ທີ່ນ້ອງບິກຕັດກັບພໍ່ນະ ຊ່ວງບ່າຍ ມັດໃຫ້ເສັດ. ຖ້າມັດແລ້ວແຕ່ເວັນກະຊິພາກັນຂົນ ຖ້າມັດແລ້ວຄ່ຳກະມື້ອື່ນເຊົ້າ ຂົນແຕ່ເຊົ້າກະໃຫ້ນ້ອງບອຍເອົາລົດເຂົ້າມາປັ້ນເນາະ ພີ່ນ້ອງ. ເວົ້າອີ່ຫຍັງຄາດການລ່ວງໜ້າກ່ອນບໍ່ໄດ້ດອກ ຊິບອກວ່າແລ້ວມື້ແລງໂລດກໍຄືຊິບອກບໍ່ໄດ້. ຕອນເຊົ້າຈົນວ່າ ສາມພໍ່ແມ່ລູກກິນເຂົ້າຈົນບໍ່ພ້ອມກັນພີ່ນ້ອງ ຟ້າວຂຶ້ນມາແຕ່ມັດເຂົ້າ ລຸງພອນກໍກິນຕອນລຸງພອນ ປ້າບົວກໍເຮັດແນວອື່ນໄປ ນ້ອງບິກກໍລວກມາມ່າກິນ ຈະກິນໃຜກິນມັນເລີຍມື້ເຊົ້າ ຄວາມເລັ່ງລີບ ເລັ່ງລີບນຳມັນວຽກນຳງານເນາະພີ່ນ້ອງ ຊິມາຫ່ວງມົວແຕ່ກິນເຂົ້າຮ່ວມພາກັນ ມັນບໍ່ແລ້ວຈັກເທື່ອເດ້. ໂຍນ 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 ເລັວໆ ມັນແຈກພໍ່ນະ ໃຫຍ່ສູງກວ່າຮອດພໍ່ເລີຍເດີພີ່ນ້ອງ ນ້ອງບິກນະ. ຊ່ຳນີ້ແລ້ວ ຄູ່ກັນພໍດີ ພໍດີມ່ວນ. ອີກລົດດຽວກໍສຳເລັດແລ້ວພີ່ນ້ອງ ລົງໄປອີກແຖວນີ້ກໍຄືຈົບແລ້ວ. ປ້າບົວກໍຊິຂຶ້ນເມືອເທິງເຮືອນພຸ້ນແຫຼະ ພຸ້ນແຫຼະ ມາອັບເດດນ້ອງບິກກັບພໍ່ໃຫ້ເບິ່ງ. ຊິຂຶ້ນເມືອລັດເບິ່ງລົດຕະຫຼາດນ້ອຍ ມີແນວຢູ່ແນວກິນຫຍັງບໍ່ ເອົາໄວ້ໃຫ້ພໍ່ກັບລູກເພິ່ນກິນຕອນທ່ຽງພີ່ນ້ອງ. ເພາະວ່າຕອນນີ້ກໍ 9 ໂມງ ຊິ 10 ໂມງແລ້ວ 10 ໂມງເຊົ້າແລ້ວ ກໍພໍດີເພື່ອອີກລົດໜຶ່ງລົງໄປ 11 ໂມງພໍດີ. ນີ້ເນາະ ຂັບເປັນບໍ່ລົດໄຖນະບິກ? ບໍ່ໄດ້ຍິນດອກສຽງນີ້ແຫຼະ. ຂັບເປັນບໍ່? ເອີ ຊິພາພໍ່ຊິ ນີ້ ບໍ່ກ້າ. ເອີ ໃຫ້ພໍ່ພິກ. ອາ ລາປ້າລາລຸງ ຕາແມ່ຈະຂຶ້ນໄປເທິງເຮືອນລະ. ສະບາຍດີໂລດ. ສະບາຍດີ. ໂດຍ ໄປພີ່ນ້ອງ ໃຫ້ນ້ອງບິກກັບພໍ່ເພິ່ນເຮັດໄປຈ້ະ ເພາະວ່າເຫຼືອແຕ່ໂຍນຂຶ້ນລົດ. ປ້າບົວກໍຊິຂຶ້ນໄປເປີດຮ້ານລໍອັນນັ້ນພຸ້ນແຫຼະ ເປີດຮ້ານລໍເບິ່ງຕະຫຼາດນ້ອຍ ເທື່ອມີແນວຢູ່ແນວກິນ ຖ້ານ້ອງບິກກັບພໍ່. ຈັ່ງເຈີກັນຊ່ວງທ່ຽງເນາະ ພີ່ນ້ອງເນາະ. ກະໂລ່ງ ໂລ່ງໄປຫຼາຍເຕີບແລ້ວ ປ້າບົວກະຖືວ່າເກືອບເສັດເກືອບສິ້ນແລ້ວ ກະຫາຍໃຈໂລ່ງແລ້ວບາດນີ້. ເສັດລຸງພອນລາວກະຊິໄຖນາຕໍ່ໃຫ້ເສັດ. ສຽງລົມພັດໃບໄຜ່ ວືໆໆໆ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວແລະຄອບຄົວໃນຄລິບໜ້າເດີຈ້າ. ຂອບຄຸນທີ່ເຂົ້າມາໃຫ້ກຳລັງໃຈ ຂອບຄຸນທີ່ເຂົ້າມາເບິ່ງເຂົ້າມາຊົມຄລິບຂອງປ້າບົວເດີຈ້າພີ່ນ້ອງຈ້າ. ຂອບຄຸນຫຼາຍໆ ຂອບຄຸນທີ່ບໍ່ຂ້າມໂຄສະນາປ້າບົວຈ້າ. ໄປແລ້ວຈ້າ ສະບາຍດີພີ່ນ້ອງ.